Hello everyone and ଜୟ ମା ସମଲେଇ। ତ ଫେର୍ ନ୍ୟୁ ବ୍ଲଗ୍‌ରେ ସ୍ୱାଗତ ହେ। ଆଉ ଚାହୁଁ ଆଗକେ କାଣା ହଉଛି ଦେଖ ଆଜର ବ୍ଲଗ୍। ତୁଇ ଫିଙ୍ଗବୁ? ହଁ। ଦେ। ହଁ, ହେନୁ ମାର, ହଁ, ହେନୁ। ହଁ, ମାର। ହେସ୍ ମାର। ହେଟ୍। ଆରେ ହାତେ ନା ଧରଲା ବୋ। ହଁ, ଇ ହାତେ ଧର। ଫ୍ରେଣ୍ଡସ୍, ମୁଇଁ ଇହାଦେ ଫୁଲ୍ ତୁଲି ଆନିଥିଲି, ଆଉ ଫୁଲ୍ ତୁଲି ସାରିଲିନ। ଦେଖାଦେମି, ଦେଖ, ଏଥି ବେଗ୍ ଭରିଛେଁ, ଏଥି ଅଛେ। ଆଉର୍ ଫେର୍ ଯାଉଛେଁ ଘରକେ ଯିମି, ଇହାଦେ ଗାଧେମି ଆଉ ଯିମି ଦୁକାନ। ତ ଯାଉଁ। ଟ୍ରାକ୍ଟର, ଟ୍ରାକ୍ଟର, ଟ୍ରାକ୍ଟର ଦେଖ, ଏକ, ଦୁଇ, ତିନି, ଚାରି, ଠିକ୍ ଅଛେ, ଚାଲ ଯାଉଁ। ଜଲଦି। ଏ ବାବୁ, ଏ ବାବୁ, ଏ ବାବୁ, ନାଇଁ ଖୋଲ, ନାଇଁ ଖୋଲ, ନାଇଁ ଖୋଲ, ଇଆଡ଼େ ଦେଖ ତ, ଇଆଡ଼େ ଦେଖ ତ। ଦେଖ, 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 ଦେଖ। ମୁଇଁ ଯାଉଛେଁ। ଏ ଛୁଆ ବାବୁ, ଛୁଆ ବାବୁ ରେ, ଏ ଛୁଆ ବାବୁ, ଛୁଆ ବାବୁ, ଦେଖ ତ, ଦେଖ ତ। କେତେ ଖାଉଛୁ ନଡ଼ିଆ ଇ? ମତେ ଗୁଟେ ଦିଅ ବାବୁ। ଭାଇ, ରାଗ ହେଉଛେ ରେ। ଭାଇ, ଦେଖି ଯହ, ଦେଖି ଯହ, ଦିଅ ଖାବାର୍ ଲାଗି, ଦେଖି ଦିଅ। ଦେଖି ଦିଅ। ନେବୁ କେଁ? ଖାବୁ କେଁ? ଖାବୁ? ମତେ ଟିକେ ଦେ ତ। ଓ, ତ ଉଠ ରେ। କେନ ପଇସା? କେନ ଦେଖା? ବାହାର କର ତ, ବାହାର, ବାହାର କର। ଅଛେ? ନା, ନା। ନା, ନା, ନା। ନା, ନା। ଦେ, ଦେ, ନା। ତୋତେ ଆଜମଗଡ଼ ପଠାମି, ଆଜମଗଡ଼। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆର୍ ଜୀବନ ଅଛି କି କେନ୍ ଦେଖ ନା। ଏ, ଜୀବନ ଅଛି କି ଦେଖ ଦେଖା। ଓ, ଅଛେ କି ନି ତମର ଜୀବନ? ଦେଖ ଦେ, ପଲେଇ ପଲେଇ ଯିବା ଜୀବନ। ବହୁତ ଟାଇମ୍ ଅଛେ, ତତେ କାଏଁ ଲାଗୁଛୁ? ଠିକ୍। ତ ଫ୍ରେଣ୍ଡସ୍, ଭିଡିଓଟା ଲମ୍ବା ବେଶୀ ନାଇଁ କରୁଁ, ଆଜ୍ ଇନ ଟିକେ ରଖମା। ତ ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ତ କହା ନାଇଁ ପଡ଼େ, ଏବେ ତ ତୁମେମାନେ ଜାନିଛ। ତ ଇନ ଟାଟା ବାଏ ବାଏ, ଫେର୍ ମିଲମା କାଲକେ।